ବୋଇଲେ ରାଧାର କେତୋଟି ପୁଅ ଓ ଝିଅ? ଝିଅ। ତାର ନାମ କଣ? ବୋଇଲେ ମୁଇଁ ଜଣେ ଲୋକ ନି କହେ, ପିଲାକେ ଗୁଟେ କଥା ପଚରାବି ତେନ୍। ତାପରେ ଯାଇକରି ମୋର ପ୍ରଶ୍ନର ଉତ୍ତର ମୁଇଁ ଦେବି। ଦେଖାଯିବା, ଉଷା ଖଣ୍ଡେ ବହୁଛି ନା। ଠିକ ଅଛି, ପଚରା, ମୁଁ ଡରସି କେ ସଖା? ଏ, ମୁଇଁ ଥିବା ତ ଡରବୁ ନାଇଁ। ହଁ। ହଁ। ହେ ଧନମାଲି ଗୋ। ମୁଇଁ ତୁମର ଧନମାଲି? ହଁ ଗୋ ପିଲା। ସତେ? ହଁ। ମୁଇଁ ତୋର କ୍ୟା ମାଲି? ପହଲା ମାଲି। ଇ ମୋର୍ ସୁନା ଥାଲି ଗୋ। ସୁନା ଥାଲି ବି? ହଁ ଗୋ ପିଲା। ମୁଇଁ ତୋର ରଙ୍ଗ ଥାଲି। ହେ ମୋର୍ ଧନମାଲି ଗୋ, ହେ ମୋର୍ ସୁନା ଥାଲି ଗୋ। ହଇ ଗୋ, ମତେ କଥା ପଦେ କହିଦେବ ଗୋ ଧନ। ମାତ୍ର ପଦେ? ପଦେ ନ ଗୋ। ପଦେ କଥା ଲାଗି। ହଇ ଗୋ, ମତେ କଥା ପଦେ କହିଦେବ ଗୋ ଧନ। ବୋଇଲେ ବାବୁ, ତମକେ ନେ ଗୋଟେ ପଦ କଥା ବୋଇଲେ ମୁଇଁ ତୋର ନନୀକେ କହିଦେସି ନା। କେନ୍ କଥା? I miss you. ହଇ ଗୋ, ମତେ କଥା ପଦେ କହିଦେବ ଗୋ ଧନ। ହେ ଧନମାଲି ଗୋ, ସୁନା ଥାଲି ଗୋ। ଧନମାଲି ଗୋ, ସୁନା ଥାଲି ଗୋ, ମୋ ଧନମାଲି ଗୋ, ମୋ ସୁନା ଥାଲି ଗୋ, ଏ ମୋ ଧନମାଲି ଗୋ, ମୋ ସୁନା ଥାଲି ଗୋ, ମତେ କଥା ପଦେ କହିଦେବ ଗୋ ଧନ। ହଇ ଗୋ, ମତେ କଥା ପଦେ କହିଦେବ ଗୋ ଧନ। ଏ ମତେ କଥା ପଦେ କହିଦେବ ଗୋ ଧନ। ହଇ ଗୋ, ମତେ କଥା ପଦେ କହିଦେବ ଗୋ ଧନ। କାଣା ହଉଥିସ ତମେ? ଏ ମାମା, ହେଟା ମୁଇଁ ହଉଛେ। ଆଉ କିଏ ସେ? ମକେ ତ କେନ୍ତା ଯେ ତାର ଭୋଲ୍ଟେଜ ଘିଚତେ ନଉଛେ। ହଏ, ହଏ, ମୁଇଁ ତ ଚୁମୁକ ଲଗେଇଛେ ଗାଁ। ଏ ଭାଇ ଖାଇ ଧାଙ୍ଗରି ହଉଛେ ଯେ ଚମକି ଯାଉଛେ। ଆଗୋ 7 ଦିନ 7 ରାଏତ ବରଷା ହେଲା ଗୋ ନନ୍ଦର ମଲା। କେତେ କେତେ ପାଏନ୍ କେନାରେ ଗଲା, ଯମୁନା ବଢ଼ି ନାଇଁ ହେଲା। 7 ଦିନ 7 ରାଏତ ବରଷା ହେଲା ଗୋ ନନ୍ଦର ମଲା। କେତେ କେତେ ପାଏନ୍ କେନାରେ ଗଲା ଯେ ଯମୁନା ବଢ଼ି ନାଇଁ ହେଲା। କି ମତେ ନାଇଁ କରି ଗୁପତ, ତୁମେ କହ ସତ ସତ, ହଇ ଗୋ ବାବୁ। ମାଇ ଗୋ, ମାଇ ଗୋ, ମାଇ ଗୋ। କି ମତେ ନାଇଁ କରି ଗୁପତ, ତୁମେ କହ ସତ ସତ। ଇଟା ଭାବି ଭାବି ଲେଖେ ବିପିନ। ବାବୁ ଗୋ। ମାଇ ଗୋ। ହଇ ଗୋ, ମତେ କଥା ପଦେ କହିଦେବ ଗୋ ଧନ। ହଇ ଗୋ, ମତେ କଥା ପଦେ କହିଦେବ ଗୋ ଧନ। ନନିଲା, ଯେତେବେଲେ ପିଲା ଗୋ ଦ୍ୱାପର ଯୁଗରେ ଗୋପପୁରରେ ବର୍ଷା ନାଇଁ ହଉଥାଏ। ବର୍ଷା ନାଇଁ ହଉଥାଏ। ତ ସମସ୍ତେ କାଣା କଲେ? ବର୍ଷା ହେବ ବୋଲିକରି ଇନ୍ଦ୍ର ଦେବତାକେ ପୂଜା କଲେ। ହଁ। ତ ଇନ୍ଦ୍ର ଯେତେବେଲେ ପୂଜା କରିଛନ୍, ଭଗବାନ ଶ୍ରୀକୃଷ୍ଣ ସମସ୍ତଙ୍କୁ ମନା କଲେ। ବୋଇଲେ, ତମେ ଇନ୍ଦ୍ରକେ କାଁ ହେଲା ଯେ ପୂଜା କରୁଛ? ଯେହେତୁ ଆମେ ଗୋପପୁରବାସୀ, ପାଖରେ ଅଛେ ଗୋବର୍ଦ୍ଧନ ପର୍ବତ। ହଁ, ହଁ। ସେଇ ଗୋବର୍ଦ୍ଧନ ପର୍ବତରେ ସମସ୍ତେ ଗାଈ ଦାମୁର ଯାଇକରି ବସବାସ କରୁଛନ୍। ହଁ, ହଁ। ସେଇ ଗୋବର୍ଦ୍ଧନ ପର୍ବତରୁ ଆମେ ବଞ୍ଚୁଛୁ। ତ ଇନ୍ଦ୍ର ପୂଜା ଯେତେବେଲେ ଛାଡ଼ିକରି ଗୋବର୍ଦ୍ଧନ ପୂଜା କଲେ, ତ ଇନ୍ଦ୍ର ରାଜା କ୍ରୋଧ ହେଇଗଲେ। କ୍ରୋଧ ହେଇଗଲେ, ତାପରେ? ଆଉ 7 ଦିନ ପର୍ଯ୍ୟନ୍ତ ବର୍ଷା କରିଥିଲେ ଗୋପପୁରରେ। ଓ, 7 ଦିନ ବର୍ଷା କଲେ? ହଁ, ଗୋପପୁରକେ ଭସେଇ ଦେବି ବୋଲିକରି ଭାବିଥିଲେ। ତାହେଲେ ତ ଭାସି ଯାଇଥିବା ଗୋ ମାଇ। ହେ କଥା ତ ତମକୁ ପଚରଉସି। ମତେ ପଚରୁଛ? ହଁ, ଇ 7 ଦିନ ବର୍ଷା ହେଲା ଯେ, ସେ ବର୍ଷା ଜଲ କେନ୍ ଆଡ଼େ ଗଲା ଯେ ଗୋପପୁର ନେଇ ଭାସି ଗଲା? ହଏ ଗୋ ମାଇ, ଦିନେ ଛୁନେ ବର୍ଷା ହେଲେ ଭୁଇଁ ଚୁହୁଛେ। ହଁ। ଭୁଇଁ ଚୁହିଥିବା। ଓଏ ଓ ବାବୁ, ମୁଇଁ ଜାନବି ଇହାଦେ କହେସି। କିଏ ଜାନେ ଗୋ ପିଲା? ହେ ଦିନେ ଅଧେ ଭେଲ ଭୁଇଁ ଚୁହି ବି ଦେବା। ହଁ ତ। 7 ଦିନ ଚୁହୁଥିବା ନା। 7 ଦିନର ବର୍ଷା ପାଣି ହେନ୍ତା କରି ଭୁଇଁ ଚୁହି ଦେବା? ନାଇଁ ଚୁହେ। ବୋଇଲେ ଇ ଆମର ଗାଁରେ, ମୋର ଗାଁ ବିରି ଗାଁ। ହେଁ। ତମେ କରୁଛ? ହଁ, ମୁଇଁ କରୁଛେ ଡନ୍ନା। हाँ, नाम मेरा श्याम, शनिवार को पैदा। यशमैन की गिजरी तो बासी पखाल में झड़ता हूँ चिंगरी। 5 फुट 4 इंच, पाए कम 50 केजी, ବିରି ଘଟିଆ ଷଣ୍ଢ। ତମେ 50 କିଲୋ ଅଛ? ମୋବାଇଲ ନମ୍ବର 8260। ମାଇ ଗୋ! ବାह। ବୋଇଲେ ଆମର ଗାଁରେ 3 ଦିନ ପାଏନ୍ ମାରଲା ଯେ ନଏନ୍ ପଲେଇଲା ଯେ ଆମର ଡାକ୍ତର ବୁଢ଼ା, ଡାକ୍ତର ବୁଢ଼ୀ ନଏନ୍ ପି ରହିଗଲେ। ସେ କେଚୁ ଖାନ କାଇଁ? କେଚୁ ଖାନ ଘରେ ସେ। ଆରେ 7 ଦିନ ପାଏନ୍ ମାରଲା ଯେ କେନ ବୁନ୍ଧେ ବି ନାଇଁ ଥିବା। ମାଇ ଗୋ, ଇ କଥା କହିଲେ ଘରକେ ନେବ? ସତେ ଗୋ? ଗଜଗମନି ମୋର ଗେଲେଇ ରାନୀ ଗୋ। ମତେ କରିନେ, କରିନେ, କରିନେ ଘାତ ରାଜା, ରାଜା, ରାଜା। ଯା। ଏଟା ଦଞ୍ଚ ଚେକ୍ କର। ହାୟ ତୋର କଲି କଥା। ସତି ଗୋ। ଲାଗେ ସୁରୁତାରେ, ତୁଇ ମୋ ଛାତିର କଲଜା। ଏ, ତୋର କଲି କଥା ମୋକେ ବି ଲାଗେ ସୁରୁ। କାହାର ମନନି? ହଁ। ଏ ଗଜଗମନି ମୋର ଦିଲ କି ରାନୀ ରେ, ମୋକେ ବି କରିନେ, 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 କରିନେ ତୋର ମନ୍ତ୍ରୀ, ମନ୍ତ୍ରୀ। ରଜା ମନ୍ତ୍ରୀ ହେଇଛ। ହାୟ ତୋର କଲି କଥା। ହଁ, ହଁ। ଲାଗେ ସୁରୁତାରେ, ତୁଇ ମୋ ଛାତିର କଲଜା। ତୋର କଲି କଥା ମୋକେ ବି ଲାଗେ ସୁରୁତା ଗୋ। ତୁଇ ମୋର ଛାତିର ଫପସ। ମା, ହେଟା କେନ୍ ପୁରା ତାଟୁନ ଭକସ କରୁଛେ। ଓ, ଏଟା ତ ଫପସ କେ ଫପସ। ମାଇ ଗୋ, ଆଗୋ ଗଜଗମନି ମୋର ଗେଲେଇ ରାନୀ ରେ। ହାୟ, ହାୟ। ଗଜଗମନି ମୋର ଗେଲେଇ ରାନୀ ଗୋ। ଏ ମତେ କରିନେ ଘାତ ରାଜା, ମତେ ବନେଇ ଦେ ଘାତ ରାଜା, ରାଜା, ରାଜା। ହାୟ ତୋର କଲି କଥା ଲାଗେ ସୁରୁତା ଗୋ, ତୁଇ ମୋ ଛାତିର କଲଜା। କଲି କଥା ଲାଗେ ସୁରୁତା ମାଇ, ତୁଇ ମୋ ଛାତିର। ରାଧେ, ଆଗୋ ରାଧେ। ଓ ବାବା। ଇଟା ହେଲେ ତ୍ରେତୟା ଯୁଗର କଥା ଗୋ ମାଇ। କେନ୍ତା ହେଇଥିଲା, କେନ୍ ସମୟ? ଆଗୋ ତ୍ରେତୟା ଯୁଗର ଗିର ଗୋ। ହଁ, ହଁ। ସେ ଅଗସ୍ତି ମୁନିବର ମାଇ, ସେ ଅଗସ୍ତି ଋଷିବର। କାଣା, କାଣା ହେଇଥିଲା? ତ୍ରେତୟା ଯୁଗରେ, ହଁ। ଯେତେବେଲେ ରାବଣକେ ମାରିକରି, ହଁ। ସୀତାକେ ଉଦ୍ଧାର କରି କରି ଅଯୋଧ୍ୟା ଆସିଛନ୍ ରାମଚନ୍ଦ୍ର। ଆଚ୍ଛା, ଆଚ୍ଛା। ସୀତାକେ ଉଦ୍ଧାର ଆନଲ? ମୁକ୍ତି କରି କରି ଆନିଥିଲେ। ହଁ, ବୋଇଲେ ରକ୍ଷା କରି କରି ରାବଣ ଘରୁ ଆଣିଛନ୍ ଅଯୋଧ୍ୟାକୁ। ଆମେ ଜିତିଗନୁ ବୋଇଲେ, ଆର୍ 21 ଦିନ ପର୍ଯ୍ୟନ୍ତ ସୀତା ମାତା କାଣା କରିଥିଲେ? କାଣା କଲେ? ଆଗୋ 21 ଦିନ ପର୍ଯ୍ୟନ୍ତ ଗୋ ସୀତାଙ୍କ ହାତ ରନ୍ଧା ଖାଇଲେ। ହଁ। ସେହି ଅଗସ୍ତି ମୁନି। ଆଚ୍ଛା, ଆଚ୍ଛା। 21 ଦିନ ପର୍ଯ୍ୟନ୍ତ ସୀତାଙ୍କର ହାତ ରନ୍ଧା ଯେତେବେଲେ ଖାଇଛନ୍, ହଁ, ହଁ। ତାଙ୍କର ପେଟ ନାଇଁ ପୁରଲା ଗୋ ମାଇ। ଓ। ସମସ୍ତଙ୍କର ପେଟ ପୁରଲା। ବୋଲେ ଅଗସ୍ତି ମୁନିର ପେଟ 3.5-4 ଏକର ବାରି ଥିଲା କେଁ? ହେନ୍ତା ନାଇଁ ସେ ସଖା, ତାଙ୍କର ପେଟେ ଗୋଟେ କାଳା ଥିଲା, ମାନେ ସାପଟା ଲାଗିଥିଲା। ହେତିର୍ ଲାଗି ମୋର୍ ମା ଛୁଆ ବେଲେ କହେ ଗୋ, ମୁଇଁ ଠେ ଦାରଦରି ବାରି ଥିମି କେଁ। ହଁ, ହଁ। ଛନ ଛନ କେ, ଛନ ଛନ କେ ଭାତ ମାଗୁଛେ, ତୋର ପେଟେ କେ ନାଙ୍ଗ ଧନ୍ନା ବସା କରିଛେ। ସାପ ନାଇଁ କହବାର୍, ଅଗସ୍ତି ଋଷିଙ୍କୁ ସାପ୍ୟ ଲାଗିଥିଲା। ଯେତେ ଖାଇଲେ ବି ତାଙ୍କର ପେଟଟା ନାଇଁ ପୁରୁଥାଏ। ତ ସୀତା ମାତାଙ୍କୁ ଯାଇକରି ସୀତାକେ ଯେତେବେଲେ ଯାଇକରି ପାଣି ମାଗିଛନ୍, ହଁ। ତୁମର ହାତ ରନ୍ଧା 21 ଦିନ ପର୍ଯ୍ୟନ୍ତ ଖାଇଲି ନ ସୀତା, ହଁ। ହେଲେ ମୋର ଉଦରଟା ଶାନ୍ତି ନି ହଉଛି। ଆଚ୍ଛା, ଆଚ୍ଛା। ମତେ ପାଣି ହେଲେ ଟିକେ ଦିଅ ଯେ ମୋର ପେଟ ପୁରବା ବୋଲୁଛନ୍। ଓ ବୋଇଲେ ସୀତା ମାତାଙ୍କୁ ପାଣି ମାଗୁଛନ୍। ହଁ, ହଁ। ତ ସେନୁ କାଣା ହେଲା? ସୀତା ରାଗି ଗଲେ ଗୋ। ଓହୋ। ରାନ୍ଧି ଗଲେ ଭାଷା। ରାନ୍ଧି ନାଇଁ ବୋଲବା ସଖା, ରିସ୍ମି ହେଇଗଲେ, ରାଗି ଗଲେ। ତ ଯେତେବେଲେ ରାଗି ଗଲେ, ଆଉ ଅଗସ୍ତ୍ୟ ମୁନିକେ କହିଲେ କି ତୁମେ 21 ଦିନ ପର୍ଯ୍ୟନ୍ତ ଖାଇଲ ନା, ତୁମର ପେଟ ନାଇଁ ପୁରବା। ତୁମେ ଗୋଟେ ଗରିଆ ପାଣି ପିଇଲେ ହେଲେ ତୁମର ପେଟ ପୁରବା। ଯାଅ, ମୁଇଁ ତୁମକୁ ଅଭିଶାପ ଦେଉଛେ ଅଗସ୍ତ୍ୟ ମୁନି। ଦ୍ୱାପର ଯୁଗରେ ଇନ୍ଦ୍ର ଆଉ କୃଷ୍ଣଙ୍କର ଯେଉଁ ସମୟରେ ବିବାଦ ହେବେ, ହଁ। 7 ରାତି 7 ଦିନ ଇନ୍ଦ୍ର ରାଜା ଘୋର ବର୍ଷା କରିବେ। ଆଚ୍ଛା, ଆଚ୍ଛା। ସେଇ ଯେତେ ଜଳ ସବୁ ବୋହିବା ସବୁ ତୁମେ ପିଇବ ବୋଇଲେ। ଏହି ମୋର ଅଭିଶାପ୍ୟ ଘେନ ଅଗସ୍ତି ମୁନି ବୋଇଲେ। ଓ, ଅଗସ୍ତ୍ୟ ଋଷିଙ୍କୁ ସୀତା ଅଭିଶାପ୍ୟ ଦେଲେ। ତାପରେ କାଣା ହେଲା? କାଣା ହେଲା ଗୋ ପିଲା? ଆଗୋ ଅଗସ୍ତି ସବୁ ପିଇଲେ ଗୋ, ଯମୁନା ବଢ଼ି ନେଇ ହେଲା, ତେଣୁ ଗୋପପୁର ନେଇ ଉହଲିଲା ଗୋ, ଖାଲେ ବି ପାଏନ୍ ନେଇ ଥିଲା। ଦଣ୍ଡି ରାମାୟଣ ଗୋ ମାଇ ପ୍ରମାଣ ରହିଛି। ପ୍ରମାଣ ରହିଛି। ଇଟା ଲେଖିଛେ ବିପିନ ବଜରଙ୍ଗୀର ବେଟା ଗୋ। ଇଟା ଲେଖିଛେ ବିପିନ ସୁଦାମ ଦାଦା ଗା। ହାତେ କଲି କଥା ଲାଗେ ସୁରୁତା ଗୋ, ତୁଇ ମୋର୍ ଛାତିର୍ କଲଜା। ଏତେ କଲି କଥା ଲାଗେ ସୁରୁତା ମାଇ, ତୁଇ ମୋର୍ ଛାତିର୍ କଲଜା। ଗୋ ଭାଇ ଖାଇ। ଏଥିର୍ନୁ ସ୍ପଷ୍ଟ ଭାବେ ଜଣା ପଡୁଛେ ଯେ ତୋର ନନୀ କୁକୁରା ଚୋରନି। କେନ୍ତା ବତରେ? ଚୋର ଧରୁଛେ ବେଲେ ଇ ଗାଁ ନେ କେତେ କୁକୁରା ଚୋରୁଥିବା। ରାଧେ। ହଁ ପିଲା। ରାଧେ ଗୋ। ହଁ ବାପା। ସେଇଟା ସୀତା ମାତା ଅଗସ୍ତ୍ୟ ମୁନିକୁ ଅଭିଶାପ ଦେଇଥିଲେ ତ୍ରେତୟା ଯୁଗରେ ବୋଲିକରି। ହଁ। ଦ୍ୱାପର ଯୁଗରେ ସେଇ ଜଳ ସବୁ ଅଗସ୍ତ୍ୟ ମୁନି ପିଇଥିଲେ ଗୋ ମାଇ। ଇଟା ଦାଣ୍ଡି ରାମାୟଣରେ ପ୍ରମାଣ ଅଛି। ଦାଣ୍ଡି ରାମାୟଣ? ହଁ, ହଁ। ତ ସଖା, ମାଇ ଘରକେ ଗୋଟେ କଥା ପଚରାମା। ନାଇଁ, ନାଇଁ, ସେଟା ଅଛେ ରାଧାଙ୍କର ପୁଅ ଝିଅ। ହେଟା ନ, ହେଟା ନ। ହଁ, ପଚର। ମାଇ ଗୋ, ଶ୍ରୀକୃଷ୍ଣ ବୋଲନ୍ତି, ଶୁଣ ଗୋ ମାଇ। ମାଇ। କେତେ ଗୋଟି ଛୁଆ ଜନ୍ମ କରିଛ ତୁହି? ଆଇ ପ୍ରେମ ଶିଲା ଶୁଣିବେ ପଣ୍ଡିତ ଭାଇ। ମାଇ ଗୋ। ପହିଲେ ଆମର ଯେନ୍ କୁନି ଭଉଣୀ ପଚରିଥିଲା, ହେଟା ତମେ ପଚରୁଛ। ମାଇ ଗୋ। ତମେ ବି କୁନୁ ପିଲା ନାଇଁ। ତୁମେ ଯଦି ପୁଅ ଜନ୍ମ କରିଛ, ପୁଅମାନଙ୍କର ନାଁ କହବ। ଯଦି ଝିଅ ଜନ୍ମ କରିଛ, ଝିଅମାନଙ୍କର ନାଁ କହବ। କାହାର ଔରସରୁ ଜନ୍ମ ହେଇଥିଲେ, କାହାର ସହିତ ପ୍ରୀତି କରିଥିଲେ? ଚନ୍ଦ୍ରସେନା ଗୋଟେ ନପୁଂସକ ସଖା। ନପୁଂସକ ଘରେ କେବେ ବି ପିଲା ଛୁଆ ନାଇଁ ହୁଅନ୍। ହଁ, ନାଇଁ ହୁଅନ୍। ହେଲେ ତୁମେ ତ ନପୁଂସକେ ବିହା ହେଇକରି କେନ୍ ଆଡ଼େ ପିଲା ଛୁଆ ପାଇଲ? ଆଉ ତାଙ୍କର ନାଁ ମାନେ କାଏନା? କେନ୍ ସମୟର କଥା, କି ବେଲର କଥା? ଏ ଗାଡ଼ୁଆ। କହିଦେ। ଆଗେ ଗଧାନେ ଶୋଉଥିଲୁ। ଏବେ କୁଚେର ଚାଷ କନୁ ମଚା। ଏନାଉନ୍ସ ତ କର, ଶୁନବେ କି କାଣା ଯେ? ତ ମାଇ ଗୋ, ଇ ଛୁଆର କଥା ଜଲଦି କୁହ ଗୋ ମାଇ, ଆମେ ବି ଛୁଆ ଖେଲାବାର ଅଛି। ହଁ, ହେ ଛୁଆକେ ତ ଖେଲେ ଖେଲେ ବର୍ଥଡେ, ବର୍ଥଡେ, ବର୍ଥଡେ ଅଛି, ଜନ୍ମଦିନର ସେ ଶିଶୁ। ଆଗୋ କ୍ରୋଧେ ରାଧିକା ବୋଲନ୍ତି ବାଣୀ ଗୋ, ପଚାରିଲ ଯେବେ ଗୋ ମୋ ବିଭା ପୁଣି। ଆଗୋ ବୃଷଭାନୁ ବରି ମୋ ନିଜ ତାତ, ଇ ଗୋପପୁରେ ତାଙ୍କ ଘର ମାତର ଯେ। ବରିଆଣୀ ଚନ୍ଦ୍ରସେନା। ଏ ମାଇ, କେତେ ଭରଲେ ଆନଲେ? ଚନ୍ଦ୍ରସେନାକେ ମୋର ବାପା ବରଣ କରି କରି ଆଣିଥିଲେ। ଭରି ଆଣି ବାଲା ବୋରା ଭରଲେ। ଆଗୋ ସୁରଭି ଯେ ଋଷିକ ବେଦୀରେ ବସିଣ। ହଁ, ହଁ। ବେଦୀ ସାଲେ କଲେ ବେଦ ଗୋ ମୋହନ। ବେଦୀ ସାଲେ କଲେ ବେଦ। ଝିଅର ଜନମ ହଉଛି ପର ଘରେ। ହଁ, ହଁ। ଯେତେବେଲେ ବୃଷଭାନୁ ରାଜା ମତେ ପାଲି ପୋଷି କରି ବଡ଼ କଲେ। ବଡ଼ କଲେ। ପୂର୍ବ ଜନ୍ମର ଶାପ୍ୟ ବଲୁ ମୁଇଁ ଚନ୍ଦ୍ରସେନାକେ ନପୁଂସକକେ ବାହା ହେବାର। ହଁ, ହଁ। ତ ଚନ୍ଦ୍ରସେନାକେ ବରଣ କରି କରି ମୋର ବାପା ଆଣିକରି ଆମର ଦୁଇ ଲୋକର ବାହା କଲେ। ତ ରାଧା ଏବଂ ଚନ୍ଦ୍ରସେନାଙ୍କର ବାହାରେ ସୁରଭି ଋଷି ଆସିକରି ହସ୍ତଗଣ୍ଠି ପକେଇଥିଲେ। ଆଗୋ ବିବାହ ହେଇଗଲି କର୍ଣ୍ଣାଟପୁର, ଭେଟିଲି ସୁପକ ପିତା ମୋହର, କ୍ରୋଧେ ମତେ ଦେଲେ ଗୋ ଶାପ୍ୟ। ସଖା, ନିଜର ବାପା ଗୁଟେ ନିଜର ଝିକେ ମାନେ କେଭେ ଅଭିଶାପ ଦେସନ୍? ହଁ, ଦେବେ। ଠକଲେ ନାଇଁ ହୁଏ, ନାଇଁ କେ ସଖା? ଆମର ଯେନ୍ କି ବାର୍ଥଡେ ବାଲା ନନୀକେ ଟିକେ ଆନ। କାନ୍ତି ଲାଗି ଅଭିଶାପ ଦେଇଥିଲେ? ସେ କଥା ବି କହେମି, ହେଲା। ହଁ। ଆଗୋ ବିବାହ ହେଇଗଲି କର୍ଣ୍ଣାଟପୁର, ଭେଟିଲି ସୁପକ ପିତା ମୋହର, କ୍ରୋଧେ ମତେ ଦେଲେ ଗୋ ଶାପ୍ୟ। ଆଗୋ ଅପୁତ୍ରିକ ହେବୁ 16 ବରଷ ଯେ, ତାପରେ ଜନିବ ସୁତ। ତେଣୁ କରି ମୁହିଁ ଅପୁତ୍ରିକ ହେଲି ଗୋ, ଅପୁତ୍ରିକ ହେଲି। ତେଣୁ କରି ମୁହିଁ ଅପୁତ୍ରିକ ହେଲି ଗୋ, ଅପୁତ୍ରିକ ହେଲି। ମୁଇଁ ତ ରହିଲି 16 ବରଷ, ଶୁଣ ଆଗୋ ନାରୀ। ଇଟା କହୁଛେ ମୋର୍ ଗର୍ଭବଂଶ, ଶୁଣ ଆଗୋ ନାରୀ। ପିଲା କାଣା କହୁଥିଲେ ଜାଣିଛ? କାଣା? ନିଜର ବାପା ଗୁଟେ ନିଜର ପୁଅକେ ଅଭିଶାପ ଦେବାକେ ବୋଇଲେ। ହଁ। ମା ବାପା କେତେ କଷ୍ଟ କରି ପିଲା ଛୁଆକେ ଜନ୍ମ କରସନ୍। ହଏ ଗୋ। ପାଲି ପୁଷି କରି ବଡ଼ କରସନ୍। ହଁ। ବଢ଼ି ସାରିଲା ପରେ ତାଙ୍କର ବାହା ବରପନ କରବାଟା ହଉଛି କର୍ତ୍ତବ୍ୟ। କର୍ତ୍ତବ୍ୟ। ତ ପିଲାମାନେ କାଏଁ ଭୁଲ କରସନ୍? କାଣା? ଆଗୋ ଶାଶୁ ଶ୍ୱଶୁରକୁ ଘରରେ ଆଣିବେ, ବାପା ମରୁଥିବେ ଭୋକେ। କୁକୁରକୁ ଆଣି ଘରରେ ପୋଷୁଛି, ବାଛୁରୀ ମରୁଛି ଭୋକେ। ପିଲା ଛୁଆକେ ଯେତେବେଲେ ବାପା ମାନେ ବାହା କରସନ୍, ଶାଶ ଶ୍ୱଶୁର ହେଇଯାଏସନ୍ ବଡ଼ ମା। ହଁ, ହଁ। ଆଉ ବାପା ମା ହେଇଯାଏସନ୍ ସାନ। ସାନ। ଗୁଟେ ଗୁଟେ ପିଲା ଥିସନ୍ ଯେ ମା ବାପାକେ ପଚରନ୍ ନାଇଁ। ଏ, ଗୋଟେ ପିଲା ନେ, ତିନଟା ପିଲା ପେଇଛୁ। ମୋକେ ବଡ଼ ଡୋଲି ଦେବୁ ତ ମୋର୍ ଘରେ ଖାଏବୁ, ଭତ୍ତା ପଇସା ତୋର ସାନ ପିଲାକେ ଦଉଛୁ, କାଠ ପତର ଆନଲେ ଦଉଛୁ, ନେହେଲେ ବୁଢ଼ା ବୁଢ଼ୀ ଯାହା ଅଲଗା ରାନ୍ଧି। ଯେ ପିଲାମାନେ ବହୁ ବଚନ କାଏଁ ଲଗେଇଛ? ସମସ୍ତେ ତ ସମାନ ନାଇଁ, ନାଇଁ କେ ସଖା? ବହୁ ବଚନ, ଆର୍ ତମକୁ, ତମର ନାଁ ଧରି କରି କହେମି ଯେ ତମକୁ ଭଲ ଲାଗବା କି? ହଁ, ମତେ କାଁ କହିଲେ ଯେ ସେଟା କରୁଛି ବୋଲେ ସେ ବୁଝି ପାରବା ନା। ହଁ। ମୁଇଁ ତ ଏନ୍ତି କରୁଛେ ଗୋ। ହଁ। ବାକି ଲୋକ୍ କେନ୍ ତ କବି କାଁ ବୋଲି ଲେଖିଲେ? ହଁ। ଶାଶୁ ଶ୍ୱଶୁରକୁ ଘରରେ ଆଣିବ, ବାପା ମରୁଥିବେ ଭୋକେ। ଭୋକେ। ବାପା ଯେ ଭୋକେ ମରୁଥିବେ, ଶାଶୁ ଶ୍ୱଶୁରକେ ଯେତେ କମେଇ କରି ଦେଲେ ପୁଣ୍ୟ ପାଇବେ କି? ନାଇଁ ଗୋ। ନାଇଁ, ମୋର ଦେଢ଼ ଶଲା ମାନେ ଆଇଛ, ତାହେଲେ ରନି ରେ ବୁଢ଼ା ଛନେ, ହେ ମାନେ ଖାନା ପିନା ଖେଲେ ତ। ମା ବାପା ହିଁ ଶ୍ରେଷ୍ଠ। ବାଛୁରୀ, କୁକୁରକୁ ଆଣି ଘରରେ ପୋଷିବ। କୁକୁର ତ ଭଟାରେ ରହବାର ଲୋକ। କୁକୁରକେ ଆଣି ଘରରେ ପୋଷିବ, ବାଛୁରୀ ମରୁଛି ଭୋକେ। ହଏ ଗୋ। ସେ ଗାଈର କ୍ଷୀରକେ ଦୁହି କରି କୁକୁରକେ ପିଆଲେ ଏଟା କିଛି ଲାଭ ହେବା? ଏ ମା, ହେଦିନ ମୁଇଁ ଖଡ଼ିଆରେ ଦେଖିନି ଯେ, କମ ସେ କମ 13-14 ଲାଖ ଟଙ୍କାର ଗାଡ଼ି। ସେନ୍ତା ବାପା ମା ଯଦି ପିଲା ଉପରେ କ୍ରୋଧ ହେବେ, ହଁ। ଅନ୍ୟାୟ ଅତ୍ୟାଚାର ସହି ନାଇଁ ପାରି କରି, ତୁଇ କିଛି ନାଇଁ ହେବୁ ରେ ପିଲା, ତୁଇ ଭିକ୍ ମାଗି କରି ହେଲେ ଖାଇବୁ, ମତେ ଏତେ କନ୍ଦଉଛୁ ବିହା ହେଇ ସାରିଲା ପରେ, ଯଦି ବି କହିଦେଇଛନ୍, ହଁ। ସେ ପିଲା ତାର ବଂଶଧାରା ଯିଏ ନା ଯିଏ ଭିକ୍ ମାଗି କରି ଖାଏବା। ତ ମୋର୍ ବାପା ଯେତେବେଲେ ମୁଇଁ ଆଶୀର୍ବାଦ ନେବାକେ ଗଲି ବାପା ପାଖେ, ମତେ ଆଶୀର୍ବାଦ ନାଇଁ ଦେଇକରି ଅଭିଶାପ ଦେଲେ। ତୁଇ କେନ୍ତା ମତେ ନାଇଁ କହି କରି ବିହା ହେଲୁ? ଯା ଯା, ତୁଇ 16 ବର୍ଷ ଚନ୍ଦ୍ରସେନା ଘରେ ବାଞ୍ଝାନି କରିଥିବୁ। ହଁ, ହଁ। ମୋର ବାପାର ଅଭିଶାପରେ ମୁଇଁ 16 ବର୍ଷ ଚନ୍ଦ୍ରସେନା ଘରେ କଟଲି। ତ ମାଇ ଗୋ, ତମେ ବି ତ ହେନ୍ତା ଗୋ ମାଇ। କାଁ ହେଲା ଯେ? ବିନା ବାପା ମାକେ କହିକରି ବିହା ହେବ ଆଉ ତମକୁ ଅଭିଶାପ ନାଇଁ ଦେବେ ଯେ କାଣା ଲଡୁ ଦେବେ? ତମର ଭାଗ୍ୟ ଯେନ୍ତା ବାବୁ, ମୋର ବି ଭାଗ୍ୟ ସେନ୍ତା। ନାଇଁ, ନାଇଁ, ମୋର ଭାଗ୍ୟ ହେନ୍ତା ନାହିଁ। ତମେ ଆଠଟା ଭାଇ ସାନଟା ହେଲେ ମୁଇଁ ବି 11ଟା ବହେନର ସାନଟା। ବୋଇଲେ ବୁଝିପାରୁଛ? ତମେ ଜନ୍ମ ହେଲ ଅନ୍ୟ ଘରେ, ତମକୁ ତମର ମା ବାପା ଠେଲି ଦେଲେ ଅଲଗା ଘରେ, ତମେ ଯାଇକରି ଦେବକୀ ଘରେ ଜନ୍ମ ହେଇକରି ନନ୍ଦରାଣୀ ଘରେ ତମେ ବଢ଼ିଛ। ହଁ। ମୁଇଁ ବି ସେନ୍ତା। ତମକେ ଜନ୍ମ କଲେ ଆର୍ ଦୁସରା ହଁ। ଯେ ତମେ ଦୋଷ କଲ ଗୋ ମାଇ। ମୁଇଁ ଜନ୍ମ ହେଲି ଅନ୍ୟ ଜାଗାରେ ଆଉ ବଢ଼ିଥିଲି ଅନ୍ୟ ଜାଗାରେ। ତମେ ଦୁଇ ଲୋକ ଆଶ୍ରମ ନେ ଥିଲ କେ? ହଁ। ହେନ୍ତା ନି ସେ। ସୁପକ ଏବଂ ସୁପ୍ରଭା ତାଙ୍କର ଝିଅ, ସୁପକ ଏବଂ ସୁପ୍ରଭା ତାଙ୍କର ପାଖରେ ମୁଇଁ ଜନ୍ମ ହେଇଥିଲି। ହଁ। ତ ତୁମେ ଦୋଷ କରିଥିଲ ଗୋ ମାଇ, ମୁଇଁ ତ ଦୋଷ ନାଇଁ କରି କରି ଯାଇଥିଲି। ତ ବୃଷଭାନୁ ରାଜା ଯେତେବେଲେ ପାଲି ପୋଷି କରି ବଡ଼ କଲେ, ମତେ ବିହା ବରପଣ କଲେ। ହଁ, ହଁ। ତ ତାଙ୍କୁ ସୁପକକେ ନେଇ କହେବା ମାତ୍ରକେ ସୁପକ ମତେ ଅଭିଶାପ ଦେଲେ। ଅଭିଶାପ। ତୁଇ କେନ୍ତା ମତେ ନେଇ କହି କରି ବିହା ହେଲୁ? ଯା, ତୁଇ 16 ବର୍ଷ ଚନ୍ଦ୍ରସେନା ଘରେ ବାଞ୍ଝାନି କରିଥିବୁ। ବାଞ୍ଝାନି କରିଥିବୁ। ଯଦି ବାଞ୍ଝାନି କରି ଯଦି ମୁଇଁ ଥିମି, ବୋଇଲେ ମୁଇଁ ବଞ୍ଚି କରି କାଇଁ ଲାଭ? ବିଷ ମହରା ଖନେ ଖେଇ କରି ମରି ଯିବାଟେ ସାରେ। ହଁ, ହଁ। ସାରେ। ଆଉ ମରବାକେ ଗୁଟେ ଜାଗାକେ ଗଲି ଗୋ। କେନ୍ ନକେ ଯାଇଥିଲି? ଆଗୋ ମଣିଭଦ୍ରା ନଦୀ କୂଳକୁ ଗଲି, ବାଟରେ ଭେଟିଲି ନୀଳମାଧଇ, କୃଷ୍ଣ ବୋଲି କରି ନ ଜାଣି ସହି ଗୋ ଗୁପତେ ପୀରତି କଲି ଗୋ ମୁହିଁ। ଆଗୋ ତାଙ୍କ ଔରସରୁ ମତେ ଗୋ ଦୁଇଟି ସନ୍ତାନ। ଯେତେବେଲେ ମଣିଭଦ୍ରା ନଦୀକେ ମୁଇଁ ମରବା ଲାଗି ଯାଉଛି। ମରବା ଲାଗି ଯାଉଛ। ଭଗବାନ ଶ୍ରୀକୃଷ୍ଣକେ ବାଟେ ଭେଟିଥିଲି। ମତେ ଭେଟିଥିଲ? ହଁ, ତମକୁ। ନାଇଁ ଗୋ, ତମେ ମିଛ କଥା କହୁଛ। ସତ୍ୟ କଥା ଗୋ ପିଲା। ନାଇଁ, ନାଇଁ। ସତ୍ କଥା କହିଲେ ତମକୁ ଲାଜ ଲାଗୁଛି ନାଇଁ କି? ତ କୃଷ୍ଣ ମାୟା କରିଦେଲେ। ମୋ ମାୟା ମତେ ଅଗୋଚର, କାହୁଁ ଜାଣିବେ ନର ଛାର। ଛାର। ଭଗବାନଙ୍କର ମାୟାରେ ପଡ଼ିକରି ମୁଇଁ କୃଷ୍ଣ ସାଙ୍ଗେ ସେ ଜାଗାରେ ପିରତି କରିଥିଲି। ତ କୃଷ୍ଣ ବାଟୁ ମତେ ଦୁଇଟା ବାବୁ ହେଇଛି। ଆଗୋ ମଣିଭଦ୍ରା ନଦୀ କୂଳକୁ ଗଲି, ବାଟରେ ଭେଟିଲି ନୀଳମାଧଇ, କୃଷ୍ଣ ବୋଲି କରି ନ ଜାଣି ସହି ଗୋ ଗୁପତେ ପୀରତି କଲି ଗୋ ମୁହିଁ। ଆଗୋ ତାଙ୍କ ଔରସରୁ ମତେ ଗୋ ଦୁଇଟି ସନ୍ତାନ, ଏ ମା ତାଙ୍କର ତରୁ ମତେ ଗୋ ଦୁଇଟି ସନ୍ତାନ। ପ୍ରବଳ ପ୍ରବୀଣ ଅଟେ ତାଙ୍କ ନାମ ଗୋ, ଅଟେ ତାଙ୍କ ନାମ। ପ୍ରବଳ ପ୍ରବୀଣ ଅଟେ ତାଙ୍କ ନାମ, ମା ଅଟେ ତାଙ୍କ ନାମ। ଇଟା କହୁଛେ ବିଭାଜନ, ଶୁଣ ଆମେ ସୁଜ୍ଞଜନ। ମୁଇଁ ତ କହୁଛେ ବିଭାଜନ, ଶୁଣ ଆମେ ସୁଜ୍ଞଜନ। ଏ ଲାଲି ଲାଲି ଚୁନରି ଲାଲି ଗୋ, ଫିତା ସାଙ୍ଗେ ମୁରି ଲେଲେ ନା। नवरात्रि माँ मैया जी की करके ओ सिंगारी। हो नवरात माँ मैया जी के कर ले ओ सिंगारी। ବାବୁ ଗୋ। ମାଇ ଗୋ। ଏନ୍ତା କରି ରାଧାଙ୍କର ଗର୍ଭର ମଧ୍ୟ ଦୁଇଟା ଛୁଆ ଜନ୍ମ ହେଇଥିଲେ। ତାଙ୍କ ନାଁ ପ୍ରବୀଣ ପ୍ରବଳା। ଯେ ମାଇ ଗୋ, ଇ କଥା ଲାଗି ତୁମେ ଡରୁଥିଲ? ମୁଇଁ କାଁ ଡରତି? ହେତେ ଏଡ଼େ ଏଡ଼େ କେଡ଼େ କେଡ଼େ ରଥିକୁ ମୁଇଁ, ହେଁ? ଇ ପ୍ରେମ ଭାବକୁ ନେଇ କର ମନା। ତମର ଘରକେ ତମେ ଯହ ନା। ନାଇଁ ଯେ ଗୋ ମାଇ। କାଁ ହେଲା ଯେ? ପ୍ରେମ ଗୋଟେ କେତେ ଆମର ସେ ଜନ୍ମ ବାଲିକା ଟିକେ ଆନନ୍। ହଁ। ନାଇଁ ଗୋ। ବାଲା ନନି କେ ଆନୋ ନା। ଜନ୍ମ ବାଲିକା ବୋଲଛେ। ଜନ୍ମଦିନ ଆଜି ତାଙ୍କର ମନାଲେ ପରେ। ଜନ୍ମଦିନର ବାର୍ଥଡେ କାଣା ଗୋ? କେତେ ଭକୁଆ ପିଲା ଯେ। ଇ ପ୍ରେମ ଭାବକୁ ନେଇ କର ମନା। ବାର୍ଥଡେ। ହାୟ ହାୟ। ବାର୍ଥଡେ। ଇ ପ୍ରେମ ଭାବକୁ ନେଇ କର ମନା। ହଁ। ସେ କଥାକେ ନେଇ କର ମନା ସଜନୀ, ମାନି ଯ ମନା। କହିଲେ ଅମୂଲ୍ୟ ସମ୍ପଦ ନାଇଁ କି ସଖା? ହଁ, କାଣା ହେଇଥିଲା? ପ୍ରେମ ବୋଲି ଅଢ଼େ ଅକ୍ଷର ସମସ୍ତଙ୍କର ବ୍ୟବହାର। ଆହା। ପ୍ରେମ ବୋଲି ଅଢ଼େ ଅକ୍ଷର ସମସ୍ତଙ୍କର ବ୍ୟବହାର। ସତେ ଗୋ। ଇ ଜାନି ଜାନି କେହେ ସଜନ, ଜାନି ଜାନି କେହେ ସଜନ ସଜନୀ ମାନି ତ ମନା। ପ୍ରେମ ଭାବକୁ ନେଇ କର ମନା, ପ୍ରେମ ଭାବକୁ ନେଇ କର ସଜନୀ ମାନି ଯା ମନା। ମାଷ୍ଟର। ସଜନୀ। ଇ ପ୍ରେମ ଭାବକୁ ନେଇ କର ମନା ସଜନୀ ମାନେ। ଆଗୋ ଶୁଣି ରାଧିକା ହୋଇଲେ ମୌନ। ମଦନ ଆରତେ ନନ୍ଦ ନନ୍ଦନ ରାଗେ କବାଟକୁ ମାଇଲେ ଲାତେ, ଝିଙ୍କିଲା ଅଗଲା ଖଞ୍ଜି ସହିତେ ଶ୍ୟାମ ଭିତରକୁ। ରାଧା କର ଧରି ବେନି ଭୁଜ ତୁଲି ନାରାୟଣ।